ເປັນຂ້າງຫຼັງນຳ ຕອນຍ່າງບໍ່ໃຫ້ມອງຂ້າງຫຼັງເດີ ແຕ່ວ່າຕອນຕັກອາຫານໃຫ້ຫຼຽວຄືນທາງຫຼັງນຳ. ໝູ່ເຫຼືອຫຼາຍບໍ່ນໍ? ຊິຄົບສຸຄົນບໍ່ນໍ? ແຕ່ວ່າຈັ່ງໃດກໍລົ້ນທຸກໝ່ອງ. ໂດຍສະເພາະມື້ນີ້ແລ້ວເນີ້ຍ ອາຈານເຈົ້າອາວາດນີ້ຂະຫຍາຍໂຕະສາມເທື່ອ ຍັງບໍ່ໄດ້ຕັ້ງເບິດຊຸແນວຢູ່. ໂອ້ຍ ເຈົ້າພາບສັດທານ້ຳໃຈລົ້ນຫຼາມ ມີແຕ່ວ່າທີ່ເທວະດາທັງນັ້ນລະ ນັ່ງຢູ່ນີ້ຢ່າງໜ້ອຍ ບໍ່ຊັ້ນຈາຕຸມກໍຊັ້ນດາວະດຶງ ຍາມາ ດຸສິດ ໄປຮອດພຸ້ນ. ຍິ່ງເຮົາຢູ່ໃກ້ບັນດິດນັກປາດ ນັກເທດນັກທຳ ວັດປ່າສາມັກຄີທຳເຮົານີ້ ມັນກໍເປັນໂອກາດອັນດີຂອງຍາດຂອງໂຍມ ຊິໄດ້ຝຶກຫັດຂັດເກົາ ບົ່ມເພາະຄຸນງາມຄວາມດີ. ໄປ ເຂົ້າແຖວຕໍ່ຈາກຂ້າງກັນເລີຍ.